ହିରଣ୍ୟାକ୍ଷକେ ମାରିଲେ ପ୍ରଭୁ ନାରାୟଣ। ବାଃ, ଯା ହଉ ରେ ବାଃ। ବାଃ, 25ଟା କି 30ଟା। ରାବଣର 10ଟି ମୁଣ୍ଡ ଥିଲା, ସେ ମୁଣ୍ଡମାନଙ୍କର ନାମ କଣ କଣ? ବୁଝି ପାରୁଛୁ କି ନି ରେ ବୁଆ? ରାବଣର 10ଟା ମୁଣ୍ଡର ନାଁ କାଏଁ କାଏଁ ନା? ବୁଆ, ଦେଖ ବୁଆ, ଜାନଛୁ ବୋଇଲେ। ସଖା, ପ୍ରକୃତରେ ରାବଣର 10ଟା ମୁଣ୍ଡ। ହଁ ତ। ତାହାକେ 10ଟା ବିଦ୍ୟା ଜଣା ଥିଲା। ହୟ, ହୟ। ସଖା, ତ ସେ ମୁଣ୍ଡମାନଙ୍କର ନାଁ କାଏଁ କାଏଁ ନା ଜାନିଛ କାଁ? ମୁଇଁ କାଁ ଜାନିଛେଁ? ଆରେ ପ୍ରଥମରେ ରାବଣ ଯେ ବାବୁରେ, କାଁ ବୋଇଲେ ଆଜ୍ଞା? ସଖା, ବାବୁରେ ପ୍ରଥମରେ ରାବଣ ଯେ, ଆର୍ ଅଟଇ ଯେ ଶାନ୍ତି। ଆଜ୍ଞା ଶାନ୍ତି ମୁଣ୍ଡ ଧରିଅଛେ ପ୍ରଥମରେ ରାବଣଟି। ସଖା, ପ୍ରଥମରେ ଶାନ୍ତି ମୁଣ୍ଡ। ଯେତେବେଲେ ସେ ଶାନ୍ତି ମୁଣ୍ଡ ଅଛେ, ତେ ସମସ୍ତଙ୍କର୍ ନେ ଶାନ୍ତ ଶିଷ୍ଟ ରାବଣ। ସେ ରାବଣ କିଏ? ଆଜ୍ଞା, ଫେର୍ ପଚରୁଛନ୍, 10ଟା ମୁଣ୍ଡ କିଏ ବନେଇଥିଲା? ସଖା, ତ 10ଟା ମୁଣ୍ଡ କିଏ ତିଆର କରିଥିଲା ପହେଲା କହିଦେମା। ହଏ, ହଏ। ବାବୁରେ ସତ୍ୟ ଯୁଗେ ହିରଣ୍ୟାକ୍ଷ ଅସୁର ଯେ ଥିଲା। ଆରେ! ଆରେ ନଖରେ ବିଦାରି ଦେଲେ ନରସିଂହ ଭଲା। ସଖା, ସତ୍ୟ ଯୁଗରେ ହିରଣ୍ୟାକ୍ଷ, ହଏ। ତାର ପୁତ୍ର ପ୍ରହ୍ଲାଦ। ଯେତେବେଳେ ପ୍ରହ୍ଲାଦକେ ଅତ୍ୟାଚାର କରିଦେଲା, ପ୍ରହ୍ଲାଦ ବିଷ୍ଣୁ ନାମ ଉଚ୍ଚାରଣ କରୁଥିଲା, ହିରଣ୍ୟାକ୍ଷ ଶିବ ନାମ ଉଚ୍ଚାରଣ କରୁଥିଲା। ତେଣୁକରି ଶିବ ଶିବ ବୋଲ ବୋଲ ଯେତେବେଳେ ବୋଇଲା ହିରଣ୍ୟାକ୍ଷ, ପ୍ରହ୍ଲାଦ ତାର ପୁତ୍ର ବିଷ୍ଣୁ ବିଷ୍ଣୁ ସଦା ସର୍ବଦା ବୋଲୁଥିଲା। ତେଣୁକରି ସେ ପ୍ରହ୍ଲାଦକେ ତୈଲ୍ୟ କୁଣ୍ଡରେ ନେଇକରି ପକେଇଦେଲା। ସେ ତେଲ ଫୁଟି ଯାଉଥାଏ। ଫୁଟି ଯାଉଥାଏ। ଆର୍ ନେଇକରି ପ୍ରହ୍ଲାଦକେ ପକେଇଦେଲା ତେଲରେ। ଇନା ତେଲେ ଛାନି ଦେମି ବୋଲୁଥିବା। ସଖା, ସେ ତୈଲ୍ୟ କୁଣ୍ଡରୁ ପ୍ରହ୍ଲାଦ କାହିଁକି ବଞ୍ଚିଥିଲା? ବାବୁରେ ତୈଳ ରୂପ ହଇଲି ମୁଇଁ ସେ କୁଣ୍ଡରେ ରହିଲି। ସଖା, ନିଜେ ବିଷ୍ଣୁ ତୈଳ ରୂପରେ ସେ କୁଣ୍ଡରେ ତେଲ ହେଇଥିଲେ। ସତେ କାଁ ବୁଆ? ସଖା, ଆରେ ପ୍ରହ୍ଲାଦ ଭକ୍ତକୁ ମୋର ଉଦ୍ଧାର କରିଲି। ସଖା, ତ ପ୍ରଥମରେ ନେଇକରି ପ୍ରହ୍ଲାଦକେ ତୈଲ୍ୟ କୁଣ୍ଡେ ପକେଇଦେଲା। ହଏ, ହଏ। ଦ୍ୱିତୀୟରେ ଅଗ୍ନି କୁଣ୍ଡେ ପକେଇଦେଲା। ବାସ୍, ବାସ୍। ସେଥିରେ ବି ପ୍ରହ୍ଲାଦ ବଚିଗଲା। ବାସ୍, ବାସ୍। ସଖା, ସେ ସମୟରେ କହୁଛେ, ତ ନାରାୟଣକେ ଟିକେ ମତେ ଦେଖା। ଦେଖା। ପ୍ରହ୍ଲାଦ କହିଲା, ଏହି ସ୍ତମ୍ଭରେ ନାରାୟଣ, ଏହି ସ୍ତମ୍ଭରେ ଦେଲେ ମନ। ହଁ, ହଁ। ଇ ସ୍ତମ୍ଭରେ ଅଛନ୍ ତୋର ପ୍ରଭୁ। ହଁ। ଯଦି ସ୍ତମ୍ଭରୁ ନାଇଁ ବାହାରଲେ ତୋତେ ଏଇ କ୍ଷଣି ମାରିଦେମି ବୋଇଲା। ସଖା, ସେ ସ୍ତମ୍ଭକେ ଯେତେବେଲେ ଭାଙ୍ଗି ଦେଇଛେ, ହଁ। ସେ ସ୍ତମ୍ଭରୁ ବାହାରଲେ ନାରାୟଣକେ ମାରମି ବୋଲି। ସଖା, ତ ହିରଣ୍ୟାକ୍ଷ କାଁ ବୋଲିକିରି ବର ମାଗିଥିଲା? କାଁ ବୋଲି? ସ୍ୱର୍ଗରେ ନାଇଁ ମରେ, ମର୍ତ୍ତ୍ୟରେ ନାଇଁ ମରେ, ପାତାଳରେ। ପାତାଳେ ନାଇଁ ମରେ, ହଁ। ଘରେ ନାଇଁ ମରେ, ବାହାରେ ନାଇଁ ମରେ, ଦୁଆରେ ନାଇଁ ମରେ, ଚନ୍ଦ୍ର ଉଦୟ ନି ହେଇଥିବା, ସୂର୍ଯ୍ୟ ଉଦୟ ନି ହେଇଥିବା, ହଁ। ରାତ ନି ହେଇଥିବା, ଦିନ ନି ହେଇଥିବା। ଦିନ ନି ହେଇଥିବା। ବାଃ ଗୋ। କି କୌଣସି ଅସ୍ତ୍ର ଶସ୍ତ୍ରରେ ବି ନି ମରେ ବୋଲୁଥିଲେ। ଦେଖଲୁ ହେଟା। ସେଥିର୍ ଲାଗି ଭଗବାନ ଚିନ୍ତା କଲେ ହିରଣ୍ୟାକ୍ଷକେ ମାରବାର୍ ଲାଗି। କେତେ ବୁଦ୍ଧି ନି? ସଖା, ଆରେ ନରସିଂହ ରୂପ ହେଲେ ସେ ଭଗବାନ ରେ ଭଗବାନ। ସଖା, ନରସିଂହ ରୂପ ହେଇକରି କେନେ ରହିଥିଲେ? ଦୁଆର ବନ୍ଧ, ଯେନ୍ଟା କି ଚୌଖୁଟ, ଘରର ଚୌଖୁଟରେ ଯାଇକରି ବସିଦେଲେ। ସଖା, ହିରଣାକେ ମାରିଦେଲେ ପ୍ରଭୁ ନାରାୟଣ। ଆଜ୍ଞା, ଲକ୍ଷ୍ମୀ ପୁରାଣର ଚରିତ୍ର ସକାଳ ପୁଆ କରମି, କିନ୍ତୁ ଦ୍ୱିତୀୟା ଆସିଲେ ଯେ କାଁ ବୋଲି ଭାବୁଥିଲି। ସଖା, ଲକ୍ଷ୍ମୀ ପୁରାଣର ଗୀତଟି ତ କେନ୍ତା ହେଇଛେ, ସେ ଗୀତଟେ ଗାଇଦେମା। ତ ପ୍ରହ୍ଲାଦ ଯେତେବେଲେ ହିରଣ୍ୟାକ୍ଷକେ ଚିରି ଦେଲେ, ପ୍ରହ୍ଲାଦ କାନ୍ଦି ପକାଲା, ପ୍ରଭୁ, ମୋର ପିତାକେ ହତ୍ୟା କରିଦେଲ। ହେଲେ ପ୍ରହ୍ଲାଦକେ ଭଗବାନ କହିଲେ, ପ୍ରହ୍ଲାଦ, ଇ ତୋର ପିତାକେ ତୋତେ କେଡ଼େ ଦୁଃଖ ଦଉଥିଲା, ଆର୍ ତୋର ପିତାକେ ତୁଇ ଦେଖୁ ଦେଖୁ ମାରିଦେଲି ଯେ ତୋର ପିତାର ଲାଗି କାନ୍ଦୁଛୁ। ହଁ। ତୋତେ କେଡ଼େ କଷ୍ଟ ଦଉଥିଲା। କିନ୍ତୁ ପ୍ରହ୍ଲାଦ କହେଲା, ପ୍ରଭୁ, ହଁ। ଯାହା ହେଲେ ବି ତାର ବ୍ରହ୍ମରେ ଯେତେବେଲେ ଜନ୍ମ ହେଇଛେ, ହଁ। ମୁଇଁ ଦେଖୁଥିମି ଆର୍ ମୋର୍ ପିତାକେ ଯଦି ହତ୍ୟା କରିଦେଲେ ଇ ପୁତ୍ର ସହେବା କାଁ? ସହି ପାରବା କାଁ ହେଲେ କହ ତ? ପ୍ରହ୍ଲାଦକେ ସନ୍ତୁଷ୍ଟ ହେଇକରି ଭଗବାନ, ହଁ। ତୁଇ କାଁ ବର ମାଗୁଛୁ ମାଗ ବୋଇଲେ। ମାଗ ବୋଇଲେ। ପ୍ରହ୍ଲାଦ କାଁ ବୋଇଲା? କାଁ ବୋଇଲା? ଆରେ ପ୍ରହ୍ଲାଦ ମାଗିଲା ବର ଗୋ। ମୋର୍ ବଂଶକେ ଆରୁ ନି ମାର। ବୋଲେ ହେ ବର ମାଗଲା। ପ୍ରଭୁ, ହଁ। ତୁମେ ଯଦି ମତେ ବର ଦଉଛ, ମୋର୍ ବଂଶକେ ଆର୍ ନାଇଁ ମାରବ ବୋଇଲେ। ଆହା। ଅସ୍ତୁ ହୋ ବୋଲିଦେଲେ ଭଗବାନ, ହଁ। ତୋର୍ ବଂଶକେ ଆର୍ କେଭେ ନାଇଁ ମାରେ ବୋଇଲେ। ନାଇଁ ମାରେ ବୋଇଲେ। ସଖା, ଆରେ ସେ ବଂଶରେ ଜନ୍ମିଲା ବଳି, ସେ ବଂଶରେ ବଳି ଜନ୍ମ ହେଲା, ମହାପ୍ରତାପୀ ବୀର। ସେଥିର୍ ଲାଗି ମୁଇଁ ପାଦେ ଚାପିଲି, ନାଇଁ ମାରେ ବୋଲିକରି ଭଗବାନ ପାଦେ ଚାପିଦେଲେ। ପ୍ରହ୍ଲାଦକେ ଯେତେବେଲେ କଥା ଦେଇଥିଲେ, ହଁ। ଆରେ ସେ ବଂଶରେ ବାଣାସୁର ଜନ୍ମ ହେଲା ପ୍ରତାପୀ ବୀର। ସଖା, ସେ ବଂଶରେ ବାଣାସୁର ଜନ୍ମ ହେଲା। ହଏ, ହଏ। ସେ ବାଣାସୁରକେ ପ୍ରହ୍ଲାଦକେ କଥା ଦେଇଛେ ନି ମାରେ ବୋଇଲେ। ହଁ। ଆର୍ ବାଣାସୁରର ସହସ୍ରେ ଭୁଜକେ କାଟିଦେଲେ। ଆର୍ ବାଣାସୁରକେ ଜୀବିତରେ ରଖିଦେଲେ। ସଖା, ତ ଇ ସମୟରେ ପ୍ରହ୍ଲାଦକେ କାଁ ବୋଲିକରି ବର ଦଉଛନ୍? କାଁ ବୋଲି? ତୋର ପିତାର ଗୁଟେ ମୁଡ ହେଲା ଯେ କ୍ରୋଧ ବଢ଼ିଗଲା। ହଁ। ହେଲେ ଆର ଜନ୍ମେ ଯେତେବେଲେ ରାବଣ ରୂପରେ ଜନ୍ମ ହେବା, ହଁ। କେବଳ 10ଟା ମୁଣ୍ଡ ଧାରଣ କରବା ବୋଲିକରି ନରସିଂହ ଭଗବାନ ଅଭିଶାପ ଦେଇଦେଲେ। ହଁ, ହଁ। ସଖା, ଆରେ ତେଣୁ ହୋଇଲା ଦଶ ମୁଣ୍ଡ। ରାବଣ ଯେ ଅତି ପ୍ରଚଣ୍ଡ, ରାବଣ ଯେ ଅତି ପ୍ରଚଣ୍ଡ। ତେଣୁକରି ରାବଣର ପ୍ରଥମ ମୁଣ୍ଡ କେନ୍ତାଟା? କେନ୍ତାଟା? ଆରେ ଶାନ୍ତ ଶିଲା ମୁଣ୍ଡଟି ଜାଣ, ସର୍ବଠାରେ ମିଶିବ ପୁଣ, ସମସ୍ତଙ୍କ ନେ ମିଶି ପୁଣ। ସଖା, ସେ ରାବଣ ସମସ୍ତଙ୍କ ନେ ମିଶି ପାରୁଥିଲା। ହଁ, ହଁ। ସମସ୍ତଙ୍କେ ଜ୍ଞାନ ପ୍ରଦାନ କରୁଥିଲା। ହଏ, ହଏ। ଦ୍ୱିତୀୟରେ ସେ କିଏ ଜାଣିଛୁ ସେ ମୁଣ୍ଡର ନା? କିଏ? ସଖା, ଆରେ ତୃତୀୟରେ ବ୍ରାହ୍ମଣ ଜାଣ ରେ, ବେଦ କରିଲା ଅଧ୍ୟୟନ ସେ, ବେଦ କରିଲା ଅଧ୍ୟୟନ। ସଖା, ତୃତୀୟ ମୁଣ୍ଡଟା କେନ୍ତାଟା? କେନ୍ତାଟା? ଆରେ ତୃତୀୟର ମୁଣ୍ଡର ନାମ ରେ, ହଏ। ଆର୍ କରୁଅଛେ ସେ ଦାନ ପୁଣ୍ୟ, କରୁଅଛେ ସେ ଦାନ ପୁଣ୍ୟ। ହଁ। ତୃତୀୟ ମୁଣ୍ଡରେ ସେ ଦାନ ପୁଣ୍ୟ କରବା ସମସ୍ତଙ୍କୁ। ହଏ। ବ୍ରାହ୍ମଣ, ଶ୍ରେଷ୍ଠ ବ୍ରାହ୍ମଣ ରାବଣ। ସଖା, ତାର ଗୁଟେ ଗୁଟେ ମୁଣ୍ଡରେ ଗୁଟେ ଗୁଟେ କାମ। କାମ। ଆରେ ଚତୁର୍ଥ ମୁଣ୍ଡଟି ଅଟଇ ରେ। ହଁ। ଆରେ ଚତୁର୍ଥ ମୁଣ୍ଡଟି ଅଟଇ ହୋ। ସଖା, ଚତୁର୍ଥ ମୁଣ୍ଡରେ ସେ କାଁ କାମ କରୁଥିଲା? କାଁ କରୁଥିଲା? ଆର୍ ବ୍ରାହ୍ମଣ ଯେ ନଷ୍ଟି ଅଟଇ, ବ୍ରାହ୍ମଣ ଯେ ନଷ୍ଟି ଅଟଇ, ସେ ଚତୁର୍ଥ ମୁଣ୍ଡକେ ଧରିକରି, ହଁ। ରାବଣ ସୀତା ଯେତେବେଲେ କେ ଧରିକରି ପଲେଇ ଆଇଥିଲା, ହଁ, ହଁ। ରାମଚନ୍ଦ୍ର ଭଗବାନ ଯେତେବେଲେ ସେତୁ ବନ୍ଧ ପ୍ରତିଷ୍ଠା କଲେ, ହଁ। ଚତୁର୍ଥ ମୁଣ୍ଡରେ ମନ୍ତ୍ର ଉଚ୍ଚାରଣ କରିଥିଲା। ମନ୍ତ୍ର କାଁ ବୋଲି ହେଟା କାଁ କଲା ଆର୍ ରେ ବା? ସେତୁ ବନ୍ଧକେ ପ୍ରତିଷ୍ଠା କରିଥିଲା। ସଖା, ସେ ସମୟରେ ରାମଚନ୍ଦ୍ର, ରାବଣ, ତୁଇ ତ ମୋର୍ ସେତୁ ବନ୍ଧ ପ୍ରତିଷ୍ଠା କରି ଆଇଲୁ, ଆର୍ କାଁ ବର ମାଗବୁ ଯେ ମାଗ। ଦେଖଲୁ? ସଖା, ହଁ। ତ ଜ୍ଞାନୀ ସେ ସମୟରେ ପାଞ୍ଚଟା ମୁଣ୍ଡରେ କହିଲେ, ପ୍ରଭୁ, ହଁ, ହଁ। ତୁମେ କାଁ ବର ଦେବ ଯେ ତୁମେ ଦିଅ। କିନ୍ତୁ ରାମଚନ୍ଦ୍ର କହିଲେ, ମୋର୍ ସୀତାକେ ଯଦି ମାଗବ ମୁଇଁ ଦେଇ ନି ପାରେ, ରାବଣ କୁଲାଙ୍ଗାର ନେଇଯାଇଛେ। ହଁ। ଏଟା ରାବଣକେ କହୁଛନ୍ ରାମଚନ୍ଦ୍ର। ରାବଣ ନେଇଯାଇଛେ ବୋଲଛନ୍। ମୋର୍ ସୀତାକେ ଯଦି ମାଗବ, ମୁଇଁ ଦେଇ ନି ପାରେ, ରାବଣ ତାର୍ ଲଙ୍କା କଟକରେ ରଖିଛେ। ଆର୍ କାଁ ବୋଲିକିରି କହୁଛନ୍ ରାମଚନ୍ଦ୍ର? ହଁ। ଇ ଅଯୋଧ୍ୟାକେ ଯଦି ମାଗବ ଦେଇ ନି ପାରେ। ହଁ, ହଁ। ଭରତକେ 14 ବର୍ଷ ଲାଗି ରଜା କରିଦେଇଛେ। ରାବଣ କାଁ ବୋଲିକିରି କହେଲା? କାଁ ବଏଲା? ସଖା, ଆରେ ତୋହର ସୀତାକେ ମତେ ନାଇଁ ରେ ଦରକାର। ହଁ। ଆରେ ଏନ୍ତା ସୀତା କେତନି କେତେ ଅଛନ୍ ମୋର୍ ଲଙ୍କାପୁର। ଏ ବୁଆ ଗୋ। ଏନ୍ତା ସୀତା କେତନିଟେ ମୋର୍ ଲଙ୍କା କୋଡ଼େ ଅଛନ୍। ଗଦା ଗଦା, ଭୁଗା ଭୁଗା, ଚିଢ଼ି ଚିଢ଼ି ବ। ଆର୍ ମୁଇଁ କାଁ କରମି ତୋର୍ ସୀତାକେ ବୋଲୁଛନ୍। ହଏ। ଆରେ ଅଯୋଧ୍ୟାକେ କହୁଅଛୁ ଆରେ ରାମ ତୁହି। ଏ ସୁବର୍ଣ୍ଣ ଲଙ୍କାକୁ ମୋର ଜିଣିବ ପାର ସେହି। ମୋର୍ ସୁବର୍ଣ୍ଣ ଲଙ୍କାକେ ଜିଣି ପାରବା କାଁ? ଯେନ୍ ଲଙ୍କା ସୁବର୍ଣ୍ଣରେ ଛାଉଣି। ଛାଉଣି ହେଇଛେ। ଅଯୋଧ୍ୟାକେ ସମକକ୍ଷ କରୁଛୁ, ଆର୍ ଅଯୋଧ୍ୟାକେ ମତେ ଦଉଛୁ, ତୋର୍ ସୀତାକେ ଦଉଛୁ। ମୋର୍ ଯେତେଟା ନାରୀ ଅଛନ୍ ଲଙ୍କାର ସମକକ୍ଷ ତୋର୍ ସୀତା ହେବା କାଁ? ହେବା କାଁ? ଯଦି ମତେ ଦକ୍ଷିଣା ଦେବ ତ୍ରିବାର ସତ୍ୟ କର ବୋଇଲି। ହଁ ବୁଆ, କୋ କାଁ ଦକ୍ଷିଣା? ରାମଚନ୍ଦ୍ର ତ୍ରିବାର ସତ୍ୟ କରିଦେଲେ। ହଁ, ହଁ। ତୁଇ ଯା ବର ଦକ୍ଷିଣା ମାଗବୁ, ମୁଇଁ ଦେଇଦେମି। ଦେଇଦେମି ବୋଇଲେ। ହେଲେ କାଁ ବୋଲୁଛେ ରାବଣ? କାଁ ବୋଲୁଛେ? ଆର ବ୍ରହ୍ମଶର ମାରିବ ହେ ରାଜୀବ ଲୋଚନ। ବ୍ରହ୍ମଶରେ ମୋର ପ୍ରାଣ ନିଶ୍ଚୟ ଯିବ ଜାଣ। ପ୍ରଭୁ, ମତେ ଯଦି ବର ଦେବ, ମତେ ବ୍ରହ୍ମଶର ମାରବ। ସେ ବ୍ରହ୍ମଶର ମୋର ପ୍ରାଣ ଯିବା। ଆହା। ଇ ଦକ୍ଷିଣା ମତେ ଦରକାର ବୋଇଲେ। ରାମଚନ୍ଦ୍ର କାଁ ବୋଲୁଛନ୍? କାଁ ବୋଇଲେ? ଆରେ ବ୍ରହ୍ମଶର ମତେ ହସ୍ତେ ନାହିଁ ରେ ଦଶାନନ। କେମନ୍ତ ପ୍ରକାରେ ବାବୁ ତୋର ନେବି ମୁଇଁ ଜୀବନ। ବ୍ରହ୍ମଶର ତ ମୋର୍ ପାସେ ନାଇଁ ନା, ତୋର ଜୀବନ କେନ୍ତା କରି ନେବି? କେନ୍ତା କରି ଯିବା? ମତେ ଇ ଦକ୍ଷିଣା ଯେନ୍ ମାଗୁଛୁ, ହଁ। ତୁଇ ନେଇ ମାଗନ, ଫିରେଇ ନେବି। ହଁ, ହଁ। ତ ରାବଣ କାଁ ବୋଲୁଛେ? ପ୍ରଭୁ, ମୁଇଁ କେନ୍ତା କରି ମରମି? ହଁ। ଆର୍ ବ୍ରହ୍ମଶର କେନ୍ନୁ ପାଇବ ଯେ ତମକେ କହି ଦଉଛେ। କହି ଦଉଛେ। ଆରେ ମୋର ପତ୍ନୀ ମନ୍ଦୋଦରୀ ଆର୍ ବ୍ରହ୍ମଶର ରଖିଛି। ଏ ମଝିର ସ୍ତମ୍ଭରେ ବାବୁ ସିଂହଦ୍ୱାରେ ରଖିଛି। ଆର୍ ମଝିର ସ୍ତମ୍ଭରେ ପ୍ରଭୁ ସିଂହଦ୍ୱାରେ ରଖିଛି। ପ୍ରଭୁ, ମୋର୍ ମନ୍ଦୋଦରୀ ପତ୍ନୀ ମୋର୍ ଅସ୍ତ୍ର ରଖିଛେ, ଯେନ୍ଟା କି ମୋର୍ ମୃତ୍ୟୁଭେଦ ଅସ୍ତ୍ର। ହଁ, ହଁ। ସେ ସ୍ତମ୍ଭରୁ ଯଦି ଆଣି ପାରବ, ମତେ ମାରି ପାରବ। ବାସ୍, ବାସ୍। ଆର୍ ତମକେ ମୁଇଁ କିରିୟା ପକେଇ କରି କହୁଛେଁ ରାମଚନ୍ଦ୍ର। ହଁ। ଆର ସପନ ଗଣ୍ଡ ଜଗାକେ ବର ମୁଇଁ ପାଇଥିଲି। ଏ ଅସୁର ହେବାରୁ ମୁଇଁ 14 ଗଣ୍ଡା ଭୋଗିଲି। ଇ ଅସୁର ପ୍ରକୃତି ମୋର ହେଇଗଲା ପ୍ରଭୁ। ହଁ। ସେଥିର୍ ଲାଗି 14 ଗଣ୍ଡା ଯୁଗ ବି ଆର୍ ନାଇଁ ବଞ୍ଚେନ। ବାସ୍, ବାସ୍। ତମକେ ମୁଇଁ କିରିୟା ପକେଇ ଦେଇକରି କହୁଛେଁ, ହଁ। ଯେତେବେଲେ ମତେ ଦକ୍ଷିଣା ଦେବ, କେତେବେଲେ? ଆର୍ ବ୍ରହ୍ମଶର ନିଶ୍ଚୟ ମତେ ମାରିବ ରଘୁବୀର। ଏ ଅସୁର କୁଳରୁ ମତେ ବେଗେ ବେଗେ ରକ୍ଷା କର। ଇ ଅସୁର କୁଳୁ କେନ୍ତା କରି ମତେ ମୁକ୍ତି କରିଦେବ। ମୁଇଁ ଭାବି ଯିମି ବୋଲଛେ। ସଖା, ଆର୍ ଅସ୍ତୁ ଖଗୁ ବୋଇଲେ ରେ ସେ ପ୍ରଭୁ ରଘୁରାଣ। ଏ ବ୍ରହ୍ମଶରେ ତତେ ନିଶ୍ଚେ ତୋର ମାରିବି ଜୀବନ। ଆର୍ ବ୍ରହ୍ମଶରରେ ତୋହର ନେବି ମୁଇଁ ଜୀବନ। ତ ରାବଣର ଛଅଟା ମୁଣ୍ଡ, 6 ନମ୍ବର ମୁଣ୍ଡେ କେନ୍ କାମ କରସି? କେନ୍ କାମ କରସି? ଆରେ ସ୍ୱର୍ଗ ମର୍ତ୍ତ୍ୟ ପାତାଲରୁ ଯାହାକେ ଚାହିଁବ, ଯେନ୍ ନାରୀକେ ସ୍ୱର୍ଗ ମର୍ତ୍ତ୍ୟ ପାତାଲରେ ଚାହବା, ହଁ। ସେ 6 ନମ୍ବର ମୁଣ୍ଡରେ, ହଁ। ଆରେ ଲଙ୍କା କଟକରେ ଆଣି ଆର୍ ହାଜର କରିବ। ବାପ! ସେ ଯାହାକେ ଚାହେବା ନେମି ବଲବା, ହଁ। ଦେବ, ନାଗ, ନର, ଯକ୍ଷ, ଯେକୌଣସି ପତ୍ନୀ ହେଲେ ବି ତାକେ ଲଙ୍କାକେ ଆନବା କି ଆନବା। ବାଧ୍ୟ ଆନବା। ସଖା, ହଁ, ହଁ। ତାର ସେତ୍କି ହିକମତ ଥିଲା। ହଁ। ରାବଣର 10ଟା ମୁଣ୍ଡରେ 10ଟା ବୁଦ୍ଧି ଥିଲା। ବାଃ, କମ୍। ସଖା, ହଁ। ଆରେ ସପ୍ତମ ମୁଣ୍ଡଟି ତାର ଅଧଇ ଅଟଇ କ୍ରୋଧପୂର୍ଣ୍ଣ। ରାବଣ ଯଦି ଯାହାକେ କ୍ରୋଧ ହେବା, ହଁ, ହଁ। ଆରେ ସ୍ୱର୍ଗ ମର୍ତ୍ତ୍ୟ ପାତାଲରେ କେହି ରଖି ନେଇ ପାରିବେ ପୂର୍ଣ୍ଣ। ହଁ। ରାବଣ ଯାହାକେ ପ୍ରଜ୍ୱଳିତ ହେଇଯିବା, ସ୍ୱର୍ଗ ମର୍ତ୍ତ୍ୟ ପାତାଲରେ କେହି ବି ରଖି ନାଇଁ ପାରବେ। ସପ୍ତମ ମୁଣ୍ଡରେ। ସପ୍ତମ ମୁଣ୍ଡର କଥା। ହଁ, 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 ହଁ। ସଖା, ଆରେ ଅଷ୍ଟମ ମୁଣ୍ଡର କଥା କହିବି ମୁଇଁ କେତେ। ବିଷ୍ଣୁ ବିଷ୍ଣୁ ଜପ କରେ ତାହାର ଆତ୍ମା ଗତେ। ତ ଅଷ୍ଟମ ମୁଣ୍ଡରେ, ହଁ। ସଦା ସର୍ବଦା ତାର ବିଷ୍ଣୁ ନାମ ଉଚ୍ଚାରଣ କରସି। ବାଃ ଗୋ। ସଖା, ହଁ। ତ ନବମ ମୁଣ୍ଡରେ ସେ କେନ୍ତା କରିଥିଲା? କେନ୍ତା କଲା? ଆରେ ଶିବକୁ ଯେ ଜପୁ ଅଛି ରେ ନବମ ମୁଣ୍ଡର, ଶିବର ବଳେ ବଳିଆର ରେ ଲଙ୍କାର ଈଶ୍ୱର। ଶିବର ବଳେ ବଳିଆର ଲଙ୍କାର ଈଶ୍ୱର। ସଖା, ସେ 10ଟା ମୁଣ୍ଡର କଥା କାଣା କହେମି? ହଁ, ହଁ। ସେ 10ଟା ମୁଣ୍ଡରେ ସବୁ ଦେବାଦେବୀ ମାନକେ ପାଦରେ ଖଟେଇଛେ। ବାଃ। ତ କେନ୍ ଦେବତାକେ କେନ୍ତା ପ୍ରକାରରେ ପାଦେ ଖଟେଇଛେ? ହଏ, ହଏ। ଆରେ ଶୁଣ, ଶୁଣ, ସୁଜ୍ଞ ଜନ ଦେଇ ଏକ ମନ। ଆରେ ରାବଣର କଥା ଆଜ୍ଞା କରିବି ବଖାଣ। ଆଜ୍ଞା ଲକ୍ଷ୍ମୀ ପୁରାଣ ବୋଲିଥିଲେ। ଆରେ ଶୁଣ, ଶୁଣ, ସୁଜ୍ଞ ଜନ ଦେଇ ମନ କର୍ଣ୍ଣ। ଆରେ ଶୁଣ, ଶୁଣ, ସୁଜ୍ଞ ଜନ ଦେଇ ମନ କର୍ଣ୍ଣ। ଆରେ ରାବଣର କଥା ଆଜ୍ଞା ମୁଇଁ କରିବି ବଖାଣ। ସଖା, ସେ ରାବଣ ଦେବତା ମାନକେ କେନ୍ତା କରିଥିଲା? ସେ ତ ଦେବକୁ ଖଟାଉଥିଲା, ପାଦରେ ପ୍ରଣାମ କରିଲା। ସେ ତ ଦେବକେ ଖଟାଉଥିଲା, ଆର୍ ଲଟା କଟକେ ବାନ୍ଧି ରଖିଲା। ଦେବତା ମାନଙ୍କୁ ଆର ଅନେକ ରେ କାର୍ଯ୍ୟ, ଆର ଅନେକ ଯେ କାର୍ଯ୍ୟ। ଦେବତା ମାନଙ୍କୁ ଆର ଅନେକ ଯେ କାର୍ଯ୍ୟ, ଅନେକ ଯେ କାର୍ଯ୍ୟ। ସଖା, ଦେବତା ମାନକେ ସବୁ ଦେବତାକେ ଗୁଟେ ଗୁଟେ କାମ ବର୍ଗୁଥିଲା। ହଁ। ଯେନ୍ ଦେବତା ତାର କାମ ଯଦି ନାଇଁ ମାନବେ, ତାହାକେ ବନ୍ଦୀ ଘରେ ଜେଲରେ ପୁରେଇ ଦେବା। ବାଃ ଗୋ। ସଖା, ସେ ତ ଅଟଇ ତ ଦଶାନନ, ଦଶ ମୁଣ୍ଡେ ହେବ ଦଶ କାମ। ସେ ତ ଅଟଇ ତ ଦଶାନନ, ଆର୍ ଦଶ ମୁଣ୍ଡେ ହେବ ଦଶ କାମ। ସଖା, ତ କେନ୍ ଦେବତାକେ ପାଦେ ଖଟୁଥିଲା, କିଏ କାମ କରୁଥିଲା? ହଁ, ହଁ। ତ କେନ୍ତା ହେଇଛେ? ହଁ। ଆରେ ବୃହସ୍ପତି ଆସି ବାବୁରେ ସଭାରେ ନାଚନ୍ତି। ହଁ, ହଁ, ହଁ। ବୃହସ୍ପତି ସଭାରେ ନାଚୁଥିଲା। ହଁ, ହଁ। ଆରେ ଯମ ଆଦି, ଆରେ ଯମ ଆସି ତାର ପାଶରେ ବେଦ ପଢୁଛନ୍ତି। ଆଚ୍ଛା। ବୃହସ୍ପତି ସଭାରେ ନାଚୁଥିଲେ, ହଁ। ଯମ ବେଦ ପଢୁଥିଲା। ବେଦ ପଢୁଥିଲା। ସଖା, ଆରେ ଇନ୍ଦ୍ର ଦେବତାରେ ହୋଇଥିଲେ ଦ୍ୱାରପାଳ। ଆରେ ଇନ୍ଦ୍ର ଦେବତାରେ ହୋଇଥିଲେ ଦ୍ୱାରପାଳ। ହଁ। ଇନ୍ଦ୍ର ଦ୍ୱାରପାଳ ହେଇଥିଲା। ବାସ୍। ସଖା, ଆରେ କୁବେର ଧନ ସମ୍ପତ୍ତି ଭରିବ ପାର। ଦେବତା ମାନକେ ଯେନ୍ଟା କହୁଥିଲେ ସେ ମାନୁଥିଲେ। ହଁ। ସଖା, ଅଗ୍ନି କେନ୍ତା କରୁଥିଲେ? କେନ୍ତା କଲେ? ଏ ଅଗ୍ନି ବସନ କାଚନ୍ତି ଜାଡ଼, ଶୁଣ ଶୁଣ ଆଗେ ଶୁଣ। ସଖା, ଇ ରାବଣର ଭଣ୍ଡାରରେ ଯାହା ଥିଲା କପଡ଼ା, ହଁ। ଅଗ୍ନି ସବୁ କାଚୁଥିଲେ। ବୁଆ, କମ୍ ଦୁଃଖ ଗାଁ ରେ ବୁଆ। ଆଜି ଯେନ୍ତା ଆମର ଦୁଇଟା ନେଇ ଯାଇଥିଲେ ଗାଁ। ହଏ, ହଏ। ହେନ୍ତା କାଚୁଥିଲେ ବାଲ୍ଟି ଧରି କରି। ସଖା, ତ ଅଗ୍ନି ଯେତେବେଲେ ବସନ କାଚୁଥିଲେ, ହଁ। ତ କେନ୍ତା ପ୍ରକାରରେ? କେନ୍ତା ପ୍ରକାରେ? ଆର୍ କିଏ କେନ୍ତା କାମ କରୁଥିଲା? ହଁ। ଆରେ ବରୁଣ କାକ ହୋଇଥିଲେ ପୁନ, ବରୁଣ କାକ ହୋଇଥିଲେ ପୁନ, ଆର୍ ଦ୍ୱାରକୁ ତାର ଜଗିଥିଲେ ଜାନ। ସଖା, ଆଜ୍ଞା କହିଥିଲେ ଲକ୍ଷ୍ମୀ ପୁରାଣ ଗୋ। ହଏ। ଲକ୍ଷ୍ମୀ ଠାକୁରାଣୀ ଜଗନ୍ନାଥକେ କହୁଛନ୍। କାଁ ବୋଇଲେ? ପ୍ରଭୁ, ମୋର୍ ପିତା ଯେତେବେଲେ ତମକେ ବର ମାଗିଦେଲା, ହଁ। ହାତ ଯେତେବେଲେ ଧରେଇଥିଲା, ସେ ସମୟରେ ତମକେ 10ଟା ବର ମାଗିଥିଲା। 10ଟା ବର ମାଗିଥିଲେ। ଯେ ମୋର୍ ଝିର୍ 10ଟା ଦୋଷ କ୍ଷମା କରବ। ହଁ। ଆଜି ଚାଣ୍ଡାଲୁଣୀ ଘରକେ ଗଲି ଯେ ମତେ ଚାଣ୍ଡାଲୁଣୀ ବୋଲିକରି ଖଉଡ଼ି ଦଉଛ। ବାସ୍। ବୋଲିକରି ଲକ୍ଷ୍ମୀ କାଁ ବୋଲୁଛନ୍? କାଁ ବୋଇଲେ? ଆରେ ମୋର ପିତା ବରୁଣ ଯେ ତୁମକେ ବରିଲା, ଆର୍ କନକ ବେଦୀରେ ନେଇ ବିବାହ କରାଇଲା। ଆରେ ବିବାହ କଲା ବେଳେ 10 ବର ଥିଲା କହି, ଆରେ ବିବାହ କଲା ବେଳେ 10 ବର ଥିଲା କହି, ଆରେ 10 ଗୋଟିରୁ ଗୋଟିଏ କ୍ଷମା କଲ ନାହିଁ। ଇ 10ଟା କ୍ଷମା ଦେବ ବୋଲିଥିଲା। ଆଜି ଚାଣ୍ଡାଲୁଣୀର ଘରକେ ଗଲି ଯେ ମତେ ଖଉଡ଼ି ଦଉଛ। ଏ ଲେଖି ଦିଅ ଖଣ୍ଡେ ମୁଇଁ ଯିମି ଦାଁଡ଼େ ଦାଁଡ଼େ, ଯିମି ଦାଁଡ଼େ ଦାଁଡ଼େ। ଲେଖି ଦିଅ ଖଣ୍ଡେ ମୁଇଁ ଯିମି ଦାଁଡ଼େ ଦାଁଡ଼େ ଗୋ, ଯିମି ଦାଁଡ଼େ ଦାଁଡ଼େ। ମତେ ଲେଖି ଦିଅ। ଜଗନ୍ନାଥ ନାଇଁ ବୋଇଲେ, ଆମର କୁଳେ ତ ଛାଡ଼ପତ୍ର ନାଇଁ ଚଲେ। ଆର୍ ତୁମେ ଯେତେ ଜଲଦି ପାରୁଛ ପଲ। ସଖା, ମୁଇଁ ଯାଉଛେଁ, ମୁଇଁ ଯାଉଛେଁ ଅଭାଗା ତ ପୁଣ, ଆର୍ ଚାଣ୍ଡାଲୁରି ବଳିଲ ଆପଣ। ଏ ମତେ ଦେଲ ତୁମେ ଅପମାନ, ଯାଉଛେଁ ମୁଇଁ ପିତା ଘର ପୁଣ। ସଖା, ଦୂତୀ ଆସଲେ। ପ୍ରକୃତରେ ଚାଣ୍ଡାଲୁଣୀ ବଏଲେ ଯେ ଲକ୍ଷ୍ମୀ ଗଲେ କି ଅଲଗା କେନ୍ଥିର୍ ଲାଗି ଯାଇଥିଲେ, କହିଦେମା, ମା ମାନକେ ଟିକେ ଶୁନବେ। ସଖା, ଗୁଟେ ହାତେ ନେଇ ବାଜେ ତାଲିରେ ସରଙ୍ଗ ବୋଲି। ତେଲ ପତ୍ରେ ନେଇ ହେବା ଖଲି। ଏନ୍ତା ଚରିତ୍ର ଯଦି ବୁଝଉଥିମା, ସମସ୍ତ ଅଧା ଲୋକକେ ବୋର ଲାଗିଯିବା। ହଏ, ଖରାପ ଲାଗବା। ସଖା, ଦୂତୀକେ ଡାକ ଦେମା। ହଁ, ହଁ। ଆସ ଗୋ ଦୂତୀ ସଜନୀ। ଡାକ।